ཡ་ཇུ་ལེ། ཏེ་ནེ་དེ་རིང་ང་ཏང་ད་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་འཇིགས་པ་16་ཡང་ནེ་དང་སའི་འཇིགས་པ་ང་ཏང་ཞུས། ད་དེ་རིང་ཏེ་ནེ་ཆུའི་འཇིགས་པ་ལས་སྐྱོབ་པའི་སྒྲོལ་མ། ཏེ་ནེ་ཕི་ལོག་ནེ་ཆུའི་འཇིགས་པ་ལས་སྐྱོབ་པའི་སྒྲོལ་མ། ནང་ནེ་ཏེ་ནེ་ང་ཏང་ཉོན་མོངས་པ་འདོད་ཆགས་ལ་གྱུར་བའི་ཏེ་ནེ་འདོད་ཆགས་ང་ཏང་འདོད་ཆགས་ལ་གྱུར་པའི་ཏེ་ནེ་ང་ཏང་ནད་གདོན་སོགས་ཏེ་ནེ་འཇིགས་པའི་ཕྱོགས་ཐམས་ཅད་ང་ཏང་སེལ་ཅུག་ག་མཛད་ཁན་ནི་སྒྲོལ་མ་ལ་ཏེ་ནེ་སྐྱབས་སུ་མཆིའོ་མོལ་ཏེ་ནོག། ད་ལེ་ཏེ་བོའི་སྒྲོལ་མའི་ཧ་ལ་ལེ་དཔེར་ན་ང་ཏང་ཏེ་བོ་མོལ་ལ་ནོག། ཏེ་ནེ་འདོད་ཆགས་ཆུ་ལྟར་གཡོ་བའི་ཟེར་ཏེ་ང་ཏང་འདོད་ཆགས་པོ་ཆུ་ཙོགས་ལ་གཡོ་བ་སྐྱོད་པ་སང་ཏེ་ནེ་ཕི་ལོག་ནེ་ཆུ་ནང་ནེ་ཏེ་ནེ་འདོད་ཆགས་ཡོད་པ་འོ་ད་འོ་ཏེ་ལ་སྐྱོབ་པའི་སྒྲོལ་མ་ཟེར་ནོག། ཏེ་ནེ་ང་ཏང་མེའི་འཇིགས་པ་ལ་སྐྱོབ་པའི་སྒྲོལ་མ། ཏེ་ནེ་ཕི་ལོག་གི་ང་ཏང་རྐྱེན་བཅོས་ཏེ་ད་ང་ཏང་མེའི་འཇིགས་པ་མང་པོ་ཞིག་ཡོད་ཀྱག། ད་མ་ནེ་འོ་ཏེ་མེའི་འཇིགས་པ་ལ་སྐྱོབ་པའི་སྒྲོལ་མ་བོ་ཏེ་ནེ་ནང་དུ་ང་ཏང་ཅི་ཡོད་ཀྱག་ཟེར་ན་ནང་དུ་ཉོན་མོངས་པ་ཞེ་སྡང་ལ་ང་ཏང་རྒྱུ་བཅོས་ཏེ་ཏེ་ཀ་ནེ་གྱུར་ཀ་ནེ་ཏེ་ནེ་ཏེ་ཀ་ནེ་ང་ཏང་སེམས་མི་ནང་ཏེ་ནེ་ནད་དང་གདོན་དང་གནོད་པ་འཇིགས་པ་ཐམས་ཅད་ལ་ང་ཏང་སྲུང་ངིན་སྐྱོབ་པ་མཛད་ཁན་ནི་སྒྲོལ་མ་མོལ་ཏེ་ནོག། ད་ལེ་མེའི་འཇིགས་པ་ལ་དཔེར་ན་ཏེ་བོ་སྲུང་བ་མཛད་དེ་ནོག་ཧ་ལ་ལེ། ང་ཏང་དག་ས་ཏེ་ནེ་ཞེ་སྡང་མེ་ལྟར་འབར་བ་ཟེར་ཏེ་འོ་ཏེ་ནོག་ཧ་ལ་ལེ། ཏེ་ནེ་རླུང་གི་འཇིགས་པ་ལ་སྐྱོབ་པའི་སྒྲོལ་མ། ཏེ་ནེ་ཕི་ལོག་གི་ཏེ་ང་ཏང་རླུང་མ་ནེ་པ་རླུང་དྲག་རླུང་ཏེ་ནེ་མ་ནེ་རླུང་འཚུབ་མང་པོ་དང་ཏེ་ནེ་པ་ཏེ་ཟུག་གི་བཞག་སྟེ་ཏེ་ནེ་ང་ཏང་ཡང་སྡུག་བསྔལ་ཡོང་ན་འོ་ད་ནང་དུ་ཏེ་བོ་ཅི་བཞག་སྟེ་ཡོང་ཀྱག་ཟེར་ན་ཏེ་ནེ་ཕྲག་དོག་གི་བཞག་སྟེ་ཏེ་ནེ་ང་ཏང་ཡང་ནད་དང་གདོན་དང་ཏེ་ཟུག་འཇིགས་པ་མང་པོ་ཞིག་ཡོང་བ་ཀྱག་པ། འོ་ཏེ་བོ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་ཕྲག་དོག་རླུང་ལྟར་རྒྱུ་བ་ཟེར་ཏེ་ཧ་ལ་ལེ། ཕྲག་དོག་རླུང་ལྟར་རྒྱུ་བའི་སྒྲོལ་མ་ཞུས་ཏེ་ཏེ་ནེ་ཁོང་ངི་ཏེ་ནེ་སྐྱབས་པ་མཛད་དེ་ནོག། ཏེ་ན་ནང་བཞིན་ཅིག་ཏེ་ནེ་མདང་ང་ཏང་ད་ཞི་བའི་སྒྲོལ་མའི་སྐོར་ཞུས་ས། ཏེ་ནེ་རྒྱས་པའི་སྒྲོལ་མ་དབང་གི་སྒྲོལ་མ། ད་འདིའི་སྟེང་ནེ་ཏེ་ནེ་རྒྱས་པའི་སྒྲོལ་མ་ནོག་ཧ་ལ། རྒྱས་པའི་སྒྲོལ་མ་ཞུས་ན་ཏེ་ནེ་ང་ཏང་ཅི་ཞུས་ཀྱག་ཟེར་ན་འོ་ད་ང་ཏང་ཚེ་དང་བསོད་ནམས་ཏེ་ནེ་དཔལ་འབྱོར་ཏེ་ནེ་ཉམས་རྟོགས་སྙན་གྲགས་མངའ་ཐང་ཧ་ལ་ང་ཏང་ཏེ་ནེ་ཤེས་རབ་དང་ཡེ་ཤེས་ཀྱི་སྣང་བ་ཐམས་ཅད་རྒྱས་པར་མཛད་པ་ན་ཏེ་ནེ་ང་ཏང་ཅི་ཞུས་ཀྱག་ཟེར་ན་ཏེ་བོ་ཏེ་ནེ་ང་ཏང་རྒྱས་པའི་སྒྲོལ་མ་ཞུ་ནོག། ད་རྒྱས་ད་ཞི་བ་རྒྱས་པ། འོ་ད་ཏེ་ཀ་ནེ་ང་ཏང་དག་ས་དབང་གི་སྒྲོལ་མ་ཞུ་ཁན་བོ་ཏེ་ནེ་ང་ཏང་ཡང་ཅི་ཞུ་ནོག་ཟེར་ན་ཕྱི་དང་ནང་ངི་ཏེ་ནེ་འཁོར་འདས་སི་སྣང་བ་ཚང་མ་ཧ་ལ་ལེ། ཏེ་ནེ་རླུང་སེམས་རླུང་གི་སེམས་ང་ཏང་ཨིན་ནོག་པ། སེམས་པོ་ང་ཏང་རླུང་གི་རང་བཞིན་ཅན་ཨིན་ནོག་པ་ལེ། ཏེ་ནེ་རླུང་གི་རང་བཞིན་ཅན་ཐམས་ཅད་ཏེ་ནེ་རླུང་གི་ཁོའི་རང་དབང་ངི་ནང་གྱུར་ཏེ་ཡོད་ཀྱག། འོ་ཏེ་རང་ཏེ་བོའི་བཞག་སྟེ་ཏེ་ནེ་ང་ཏང་སྡུག་བསྔལ་མ་མང་པོ་ཞིག་ཡོད་ཀྱག། འོ་ཏེ་སྡུག་བསྔལ་ཐམས་ཅད་ལ་ཏེ་ནེ་སྐྱོབ་པ་མཛད་ཁན། འོ་ཏེ་ཀ་ནེ་ཏེ་ནེ་ང་ཏང་ཅི་འདོད་པའི་ཏེ་ནེ་དོན་དང་དངོས་གྲུབ་ཐམས་ཅད་ཏེ་ནེ་དབང་དུ་བསྡུ་བ། ཏེ་ནེ་པ་ཏེ་ང་ཏང་དབང་ང་ཏང་ཅི་མ་ནེ་ཅི་བསམ་འགྲུབ་པའོ་ཏེ་ནེ་དབང་དུ་བསྡུ་བཅུག་ག་མཛད་ཁན་ཏེ་བོ་ས་ལ་མཛད་ཁན་ནི་སྒྲོལ་མ་སྐྱོད་པ་ཏེ་ནེ་དབང་གི་སྒྲོལ་མ་ཞུ་ནོག་ཏེ་བོ་ལེ། ཏེ་ནེ་དྲག་པོའི་སྒྲོལ་མ་ཅི་ནོག་ཟེར་ན་འོ་ཡང་ང་ཏང་ཕྱི་དང་ནང་ཧ་ལ་ལེ། ཕྱི་ནང་ངི་ཏེ་ནེ་ལས་དང་རྐྱེན་ལ་ང་ཏང་གྱུར་ཁན་ནི་ཏེ་ནེ་ཡ་གཟུགས་ཅན་ཨིན་འགྲོ་ཡ་གཟུགས་མེད་ཨིན་འགྲོ། འོ་ད་ཀ་ཟུག་ཞིག་ཨིན་ན་ཡ་གཟུགས་ཅན་ནི་སྒོ་ནེ་ཏེ་ནེ་ང་ཏང་བཅད་ཀ་ཏེ་ནེ་བཅད་ཕུར་ཟེར་ཏེ་ལེ། བཅད་ཕུར་གཏད་ཚེལ་ཟེར་ཡོང་ནོག་ཧ་ལ་ལེ། བཅད་ཀ་དང་ཕུར་ཀ་དང་ཏེ་ནེ་གཏད་ཚེལ་ཟེར་ཁན་ནང་བོ་དོང་ཟེར་ཁན་ནང་ཟོར་ཀ་ཟེར་ཁན་ནང་ཏེ་ནེ་དགྲ་གདོན་ཟེར་ཁན་ནང་ཏེ་ནེ་ཁ་ཆུ་ཟེར་ཏེ་ཏེ་ནེ་ང་ཏང་མི་ལྟས་ངན་པ་ཏེ་ཚང་མ་ཧ་ལ་ལེ། ཏེ་ཚང་མ་ལ་ཏེ་ནེ་ང་ཏང་སྲུང་བ་མཛད་ཅིང་ཏེ་ཚང་མ་རྫོགས་ཏེ་ཏེ་ནེ་དྲག་པོའི་སྒོ་ནེ་ཚར་བཅད་ད་མཛད་ཁན་ཧ་ལ་ང་ཏང་ཏེ་ནེ་དག་ས་ང་ཏང་ད་ཨི་བོ་ང་ཏང་རེ་རེ་ཞུ་ན་ཀ་ཏོ་བཅད་ཀ་དང་ཕུར་ཀ་ཟེར་ཁན་ཏེ་ནེ་གཏད་ཚེལ་ཟེར་ཁན་ཡོད་ཀྱག། བོ་དོང་ཟེར་ཁན་ཟོར་ཀ་ཟེར་ཁན་ཚང་མ་ཏེ་ནེ་ང་ཏང་གྲལ་མི་འགྲིག་པ་དང་ད་ཕི་ལོག་ནེ་ཡོང་ཁན་ནི་ང་ཏང་ངན་སྔགས་ཙོགས་ཤིག་ཨིན་ནོག་ཧ་ལ་ལེ། ཏེ་ན་ཙོགས་ལ་ཁ་ཆུ་ཡོང་ཅེས་ད་དག་ས་ང་ཏང་ཟེར་མེད་ར་ལེ། ང་ཏང་མི་ཁ་ཡོང་འདུག་པ་འོ་ཏེ་ཚང་མ་ཁ་ཆུ་ཨིན་ཀྱག། ཏེ་ནེ་ང་ཏང་མི་ལྟས་ངན་པ་རྨི་ལམ་ངན་པ་དང་ལྟས་ངན་པ་ཏེ་ཟུག་མང་པོ་ཞིག་ཡོད་ཀྱག། འོ་ཏེ་ཚང་མ་ལ་ཏེ་ནེ་སྲུང་བ་མཛད་ཁན་བོ་ཏེ་ནེ་ཅི་ཨིན་ཀྱག་ཟེར་ན་འོ་ད་འོ་ཏེ་བོ་ཏེ་ནེ་ང་ཏང་དག་ས་འོ་ཏེ་ཚང་མ་ཏེ་ནེ་དྲག་པོའི་སྒོ་ནེ་ཚར་བཅད་ད་མཛད་ཁན་ནི་སྒྲོལ་མ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་དྲག་པོའི་སྒྲོལ་མ་ཞུས་ཏེ་ད་ཞི་བ་རྒྱས་པ་དབང་དྲག་པོའི་སྒྲོལ་མ་ཞུ་ནོག་ཧ་ལ་ལེ། འོ་ཏེ་ཚང་ཀ་ཏེ་ནེ་ཞི་རྒྱས་དབང་དྲག་གི་སྒྲོལ་མ་ཞུས་ཏེ་ཏེ་བོ་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་དག་ས་རྡོ་རྗེ་ལྟུང་བའི་འཇིགས་པ་ལ་སྐྱོབ་པའི་སྒྲོལ་མ་ཞུ་ནོག། འོ་ད་ཏེ་བོ་ཏེ་ནེ་ནང་གི་ཉོན་མོངས་པ་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ནེ་འདོད་ཆགས་དང་ཁོང་ཁྲོ་ཕྲག་དོག་ལ་སོགས་པ་ང་ཏང་འགྱུར་བའི་ཏེ་བོའི་བཞག་སྟེ་ཏེ་ནེ་ང་ཏང་ནད་དང་གདོན་དང་ཏེ་ནེ་ཡང་ང་ཏང་པ་སྡུག་བསྔལ་མང་པོ་ཡོད་ཀྱག། ཏེ་ལ་སྐྱོབ་པའི་སྒྲོལ་མ་ཟེར་ནོག། ཏེ་ཏེ་ནེ་མཚོན་ཆའི་འཇིགས་པ་ལ་སྐྱོབ་པའི་སྒྲོལ་མ་ནོག་ད་ལེ། མཚོན་ཆའི་འཇིགས་པ་ལ་སྐྱོབ་པའི་སྒྲོལ་མ་བོ་ཏེ་ནེ་ཕི་ལོག་ནེ་ང་ཏང་མདའ་དང་མདུང་དང་ཏེ་ནེ་ང་ཏང་རལ་གྲི་དང་མེ་མདའ་དང་ཏེ་ནེ་ནང་དེ་ཡང་ཨིན་ན་ཏེ་རྡུལ་ཕྲན་མཚོན་ཆ་ཟེར་ཏེ་བམ་དང་ད་ཏེ་ཟུག་མ་མང་པོ་ཡོད་ཀྱག། ད་ཏེ་བོའི་བཞག་སྟེ་ཏེ་ནེ་ང་ཏང་པ་ད་བདེན་པའི་འཇིགས་པ་མང་པོ་ཡོད་ཀྱག། འོ་ཏེ་འཇིགས་པ་ཚང་མ་ཏེ་ནེ་ང་ཏང་ཞི་བཅུག་ག་མཛད་ཁན་སྲུང་བཅུག་ག་སྲུང་ང་མཛད་ཁན་ཧ་ལ། ད་དེའུ་ཅི་བཞག་སྟེ་ཡོད་ཀྱག་ཟེར། འོ་ད་ནང་ངི་ཉོན་མོངས་པ་ཞེ་སྡང་ཡ་ཕྲག་དོག་གི་བཞག་སྟེ་འོ་དེའུ་ཡོང་ཡོད་ཀྱག། འོ་དེའུ་བཞག་སྟེ་དེ་ནི་དེ་ཞེ་སྡང་དང་ཕྲག་དོག་ལ་གྱུར་མཁན་ནི་དེ་ནི་ང་ཏང་ནད་དང་གདོན་ཐམས་ཅད་ལ་ཡང་སྐྱོབ་པ་མཛད་མཁན་མོལ་ཏེ། ད་ཕྱིའི་འཇིགས་པ་རེ་རེ་དང་ནང་གི་འཇིགས་པ་རེ་རེ་ཡོད་དོ་ནོག། དེ་ན་ཙོགས་ལ་དེ་ནི་རྒྱལ་པོའི་འཇིགས་པ་ལ་སྐྱོབ་པའི་འཇིགས་པ་ཟེར་ན་ད་ང་ཏང་ཟེར་ནོག། དག་ས་ང་ཏང་མི་གཅིག་ནང་གཅིག་ག་ད་ཨོ་ཕི་སར་ཟེར་ནོག། ད་གཅིག་ནང་གཅིག་མ་ནེ་གཅིག་ནང་གཅིག་གི་གཉའ་གནོན་བཏང་ཅེས་དེ་མགོ་གནོན་བཏང་ཅེས་ཧ་ལ། དེ་ནི་རྒྱལ་པོ་ཞིག་ཡིན་ན་རྒྱལ་པོ་ཡང་དེ་ནི་ཚུལ་བཞིན་ཅིག་དེ་ཡུལ་ལ་མ་དེ་ནི་མ་ལྟ། དེ་ནི་ང་ཏང་སེམས་ཅན་མང་པོ་ཞིག་ང་ཏང་དེ་རྒྱལ་པོའི་ཡོག་ག་ཡོད་མཁན་ནི་མི་མང་ལ་དེ་ནི་ང་ཏང་ཅི་ཡོད་ཀྱག་ཟེར་ན་དེ་ནི་འབངས་འཁོར་གཡོག་ཟེར་ནོག་པ། དེ་འོ་ན་དེ་ནི་ང་ཏང་ད་ནགས་ལྟ་ན་མཛད་མཁན། དེ་ནི་རྒྱལ་པོའི་བཀའ་དབང་ཚུལ་བཞིན་ཁོ་རང་ཆོས་དང་མཐུན་པའི་བཀའ་མེན་མཁན་ད་འོ་དེ་འཇིགས་པ་ཚང་མ་ཡི་བཞག་སྟེ་དེ་ནི་ང་ཏང་བཙོན་ནི་ནང་ཀ་ག་ཙ་ཅེ་ཆད་པ་དྲག་པོ་བཏང་ཅེས་བར་བར་ལ་དེ་ནི་ང་ཏང་བཟུམ་སྟེ་ཁྱེར་ཏེ་དེ་ནི་ང་ཏང་པད་ད་སྡུག་པོ་བཏང་ཅེས་འོ་དེ་འཇིགས་པ་ཐམས་ཅད་ལ་དེ་ནི་ཞི་ཞིང་སྲུང་བ་དང་། འོ་ད་དེ་འོ་དེ་ནི་ནང་ང་ཅི་བཞག་སྟེ་ཡོང་ཀྱག་ཟེར་ན་ཡ་ན་འོ་དེ་རྒྱལ་པོ་བ་ཞེ་སྡང་གི་བཞག་སྟེ་ཡ་ང་རྒྱལ་གྱི་བཞག་སྟེ་ཡ་འདོད་ཆགས་འདོད་སྲེད་ཀྱི་བཞག་སྟེ་ཡ་ཕྲག་དོག་གི་བཞག་སྟེ་ཡོང་མཁན་པའི་བཞག་སྟེ་དེ་བས་དེ་ནི་ང་ཏང་ཟུར་མོ་ཙོགས་པོ་དེ་ནི་ང་ཏང་སེམས་མི་སྡུག་བསྔལ་ཙོགས་པོ་སྐྱོབ་པ་མཛད་དེ་ཀྱག་མོལ་ལ་ནོག། དེ་ནི་ཆོམ་རྐུན་གྱི་འཇིགས་པ་ལ་སྐྱོབ་པའི་སྒྲོལ་མ་ཞུ་མཁན་པོ་ང་ཏང་ཅི་ནོག་ཟེར་ན་འོ་ད་དེ་ནི་དག་ས་ཆོམ་རྐུན་ཟེར་ན་ཀ་ཏོ་ད་ང་ཏང་བདེན་པའི་ཇག་པ་དང་དེ་ཟུག་གི་ང་ཏང་པད་ཇག་སྟེ་ཁྱེར་ཏེ་དེ་ནི་ང་ཏང་ཚེ་དང་སྲོག་གི་ཀ་ཡང་བར་ཆད་བཏང་མཁན་དེ་ཟུག་མང་པོ་ཡོད་ཀྱག། འོ་དོ་ཆོམ་རྐུན་ཞུ་ནོག། འོ་དེ་ཆོམ་རྐུན་ནི་དེ་ནི་མ་ནི་ཁོ་རང་དག་ས་ང་ཏང་ཅ་ལག་ཅིག་ཡོད་ན་མ་ནི་གློ་བུར་དུ་མ་ནི་ཧུན་མེད་ལ་དེ་ཚང་མ་ལྐོག་ཁྱེར་བཏང་སྟེ་དེ་ནི་མི་བསད་བཏང་སྟེ་དུག་ཅོ་ཅེས་འོ་དེ་འཇིགས་པ་ཚང་མ་ནི་དེ་ནི་ང་ཏང་སྐྱོབ་པ་མཛད་མཁན་པོ་སྒྲོལ་མ་དང་དེ་ནི་ནང་དུ་དེ་ནི་ཇག་པའི་ཅི་བཞག་སྟེ་དེ་ནི་དེ་ཡང་ནང་ཕྲག་དོག་གི་བཞག་སྟེ་དེ་ཡང་ནང་དེ་ནི་མང་ཆེ་དེ་ནི་འདོད་ཆགས་དང་ཕྲག་དོག་གི་བཞག་སྟེ་དེ་ནི་ང་ཏང་དེ་ནི་ཞེ་སྡང་གི་བཞག་སྟེ་དེ་ནི་འོ་དོ་ཆོམ་རྐུན་གུན་ནི་ང་ཏང་དེ་ཚང་མ་ཇག་སྟེ་བཅོམ་སྟེ་ཁྱེར་ནོག། འོ་ད་འོ་དེ་འཇིགས་པ་ལ་སྐྱོབ་པའི་སྒྲོལ་མ་ཞུ་ནོག། དེ་ནི་ཤ་ཟའི་འཇིགས་པ་ལ་སྐྱོབ་པའི་སྒྲོལ་མ་ཞུ་མཁན་པོའང་དེ་ནི་ང་ཏང་ད་དག་ས་དེ་ནི་ཅི་ཞུ་ནོག་ཟེར་ན་ཤ་ཟའི་འཇིགས་པའོ། དེ་ནི་ནང་དུ་དེ་ནི་ང་ཏང་ཞེ་སྡང་དྲག་པོ་བཞག་སྟེ་དེ་ནི་ཡང་ང་ཏང་འོ་དེ་འཇིགས་པ་ཡོད་ཀྱག། དེ་འཇིགས་པ་ཚང་མ་ལ་དེ་ནི་རྗེ་བཙུན་སྒྲོལ་མས་སྐྱོབ་པ་མཛད་དེ་ནོག། དེ་ནི་གླང་ཆེན་གྱི་དེ་ནི་འཇིགས་པ་ལ་སྐྱོབ་པའི་སྒྲོལ་མ། འོ་ད་དེ་ནི་དེ་ན་ནང་དུ་དེ་ནི་ང་རྒྱལ་ཁྲོ་དེ་ནི་ཁྲོ་གཏུམ་ལ་གྱུར་བའི་གནོད་པ་ཡོད་ཀྱག། དེ་ཚང་མ་ཞི་བཅུག་ག་མཛད་མཁན་དང་དེ་ནི་སེང་གེའི་འཇིགས་པ་ལ་སྐྱོབ་པའི་སྒྲོལ་མའོ། དེ་ནི་ནང་དུ་ང་ཏང་ཞེ་སྡང་དང་དེ་ནི་ཡང་འདོད་སྲེད་དང་ཕྲག་དོག་ལ་གྱུར་པའི་ཡང་ང་ཏང་སྡུག་བསྔལ་ཡོང་བ་ཀྱག། དེ་ནི་སྦྲུལ་གྱི་འཇིགས་པ་ལ་སྐྱོབ་པའི་སྒྲོལ་མ། དེ་ནི་ཡང་ང་ཏང་ནང་དུ་གཏི་མུག། དེ་ནི་གཏི་མུག་དང་དེ་ནི་བརྣབ་སེམས་གནོད་སེམས་ལ་དེ་ནི་ལོག་ལྟ་ཙོགས་ལ་དེ་ནི་ཙོགས་པའི་དེ་རྒྱུ་ཡི་བཞག་སྟེ་སྐྱེས་ཏེ་དེ་ནི་ང་ཏང་འོ་དེ་རྒྱུ་ཡི་བཞག་སྟེ་དེ་ནི་ང་ཏང་འཇིགས་པ་མང་པོ་ཅིག་ཡོང་བ་ཀྱག། དེ་བ་སྐྱོབ་པ་མཛད་དེ་ཀྱག། དེ་ནི་དེ་ན་ཙོགས་ལ་དེ་ནི་ནད་ཀྱི་འཇིགས་པ་ལ་སྐྱོབ་པའི་དེ་ནི་ང་ཏང་ཅི་ཡོད་ཀྱག་ཟེར་ན་ད་ནད་དེ་ནི་ང་ཏང་བདེན་པ་ཕི་ལོག་གི་ནད་དེ་ནི་འདྲ་མི་འདྲ་ཀྱག། ད་དེང་སང་ང་ཏང་ཚང་མ་ཞུ་དགོས་མེད་དེ་ནོག། མདང་ཡིན་ན་མང་པོ་ཞུས། འོ་དེ་ནད་ཀྱི་འཇིགས་པ་ལ་སྐྱོབ་པའི་ཕི་ལོག་ནས་ཡོང་མཁན་ནི་ནད་དེ་ནི་སྟན་བའི་ནད་ཞུ་མཁན་དང་དེ་ནི་འཕྲལ་དང་རྐྱེན་གྱི་འོ་དེ་ཟུག་འཕྲལ་དང་རྐྱེན་ནི་བཞག་སྟེ་ཡོང་མཁན་དང་དེ་ནི་ང་ཏང་དེ་ན་ཙོགས་ལ་བདེན་པའི་ད་དེ་ན་དེ་བས་བཞག་སྟེ་དེ་ནི་ནང་དུ་ང་ཏང་དེ་ནི་ཅི་ཡོད་ཀྱག་ཟེར་ན་ཉོན་མོངས་པ་ 21000 པའི་བཞག་སྟེ་འོ་དེ་ནད་དང་རིམས་མེད་དེ་ནི་གདོན་བགེགས་མང་པོ་ཡོད་ཀྱག། དེ་ཚང་མ་སྐྱོབ་པ་མཛད་ཀྱག། དེ་ནི་འཆི་བའི་འཇིགས་པ་ལ་སྐྱོབ་པའི་འཇིགས་པ་ཞུ་མཁན་པོ་ཅི་ཡོད་ཀྱག་ཟེར་ན་དེ་ནི་ང་ཏང་དུས་མ་ཡིན་ལ་དེ་ནི་ཕི་ལོག་ནས་ང་ཏང་ད་གྲལ་མི་འགྲིག་པ་ཡོངས་ཏེ་དེ་ནི་ང་ཏང་ཅི་ཡོད་ཀྱག་ཟེར་ན་དེ་ནི་བསམ་པ་དང་སྦྱོར་བ་ངན་པ་བཞག་སྟེ་དེ་ནི་ཡ་དངོས་སུ་ཡ་བརྒྱུད་དེ་དེ་ནི་ང་ཏང་དེ་ནི་ཡ་ཆོས་ལ་ཡིན་ཆོས་ལ་བར་ཆད་བཏང་མཁན་ཡིན་འགྲོ། ཡ་ང་ཏང་ནོར་ལོངས་སྤྱོད་ལ་བར་ཆད་བཏང་མཁན་ཡིན་འགྲོ། ཡ་ང་ཏང་ནོར་ལོངས་སྤྱོད་ཕུན་སུམ་ཚོགས་པ་ལྡན་ཏེ་ཡོད་འགྲོ། ཡ་ཆོས་ཕུན་སུམ་ཚོགས་པ་ལྡན་ཏེ་ཡོད་འགྲོ། དེ་ཀུན་ལ་བར་ཆད་བཏང་སྟེ་དེ་ནི་ང་ཏང་ནགས་བསྟན་མཁན་ཀུན་དེ་ནི་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་བཏབ་པ་ནང་བཞིན་ཅིག་དེ་ནི་ཞི་སྟེ་ཧ་ལ་དེ་ནི་ནང་དུ་དེ་ནི་ང་ཏང་ཅི་ཡོད་ཀྱག་ཟེར་ན་བདེན་པའི་དེ་ནི་ནང་ང་དེ་ནི་ང་ཏང་དག་ས་དེ་ནི་སངས་རྒྱས་ཀྱི་གསུང་དང་ད་དེ་བདེན་པའི་དེ་ནི་ང་ཏང་འདོད་པའི་དོན་ཐམས་ཅད་དེ་ནི་དེ་ཚང་མ་ང་ཏང་ཅི་ཡོད་ཀྱག་ཟེར་ན་དེ་ནི་འགྲུབ་ཅེས་དང་། དེ་མ་ཚད་པའི་དེ་ནི་སངས་རྒྱས་ཀྱི་དེ་ནི་གསུང་ཚང་མ་ང་ཏང་རྒྱུད་ལ་སྐྱེས་ཏེ་དེ་ནི་དེ་བས་བཞག་སྟེ་ང་ཏང་སོ་སོའི་སེམས་པ་ཚང་མ་ལྷོད་ལྷོད་དང་ཞི་ཞིང་འཇམ་པ། ཆ་ཅེས་དང་འོ་ད་འོ་དེ་ཚང་མ་དེ་ནི་རྗེ་བཙུན་སྒྲོལ་མའི་དེ་ནི་ཁོ་རང་ང་ཏང་ཅི་ཞུ་ཆོག་ད་གསོལ་བ་སྨོན་ལམ་བཏབ་པ་ནང་བཞིན་ཅིག་འོ་ད་དེའི་སྟེང་ནས་དེ་ནི་ང་ཏང་སེམས་དང་དེ་ནི་ལུས་པོ་ང་ཏང་ཞི་ཞིང་བདེ་བ་སོང་སྟེ་དེ་བས་བཞག་སྟེ་དེ་ནི་ང་ཏང་ཚེ་དང་བསོད་ནམས་མང་ཆེ་དེ་ནི་ང་ཏང་ཚེ་འཕེལ་ཏེ་ཧ་ལ་ལེ། ཚེ་འཕེལ་ཏེ་དེ་ནི་ང་ཏང་དུས་མིན་གྱི་འཆི་བ་མོལ་ཏེ་དེ་ནི་དུས་མ་སླེབས་པ་དེ་ནི་ང་ཏང་འཆི་བ་མི་རྟག་པ། དེ་ནི་འཆི་བ་མི་རྟག་པའོ་དེ་ནི་མི་སླེབས་ཅེས་དང་དེ་ནི་དེ་ཀུན་ལ་དེ་ནི་སླེབས་བཅུག་ག་མི་མཛད་ཅེས་དེ་ནི་དེ་ཀུན་ལ་ན་སྐྱོབ་པ་མཛད་མཁན་ནི་སྒྲོལ་མ་ཞུ་ནོག། དེ་ནི་ང་ཏང་ཕོངས་པའི་འཇིགས་པ་ལ་སྐྱོབ་པའི་སྒྲོལ་མ་ཟེར་ན་དེ་ནི་ང་ཏང་ངལ་བ་ཅན་ཧ་ལ་ཟ་རྒྱུ་འདོན་རྒྱུ་འཐུང་རྒྱུ་མེད་མཁན་དེ་ནི་གོས་ལག་གོན་རྒྱུ་མེད་མཁན་དེ་ནི་ང་ཏང་ཚ་གྲང་དང་བཀྲེས་སྐོམ་མི་སྡུག་བསྔལ་ལ་མནར་ཏེ་ཡོད་དེ་དེ་མ་ཚད་པའི་དེ་ནི་དབུལ་པོ་ངལ་བ་ཅན་ནི་འཇིགས་པ་ཐམས་ཅད་ལ་དེ་ནི་ང་ཏང་ཞི་ཞིང་སྲུང་བ་མཛད་དེ་ནོག། དེ་ནི་ནང་དུ་དེ་ནི་ང་ཏང་ཕྲག་དོག་དང་དེ་ནི་སེར་སྣ་ཧ་ལ་འོ་དེ་མང་ཆེ་ང་ཏང་སེར་སྣ་གི་བཞག་སྟེ་ཡོང་ནོག། དེ་སེར་སྣ་པའི་བཞག་སྟེ་ང་ཏང་ལོངས་སྤྱོད་ཚང་མ་གཞན་ལ་བཏང་ཐུབ་པ་མེད་ཀྱག། རང་ལོངས་སྤྱོད་དང་རང་དེ་འོ་དེ་ནི་ཀོ་ལང་པད་ཀོ་ལང་མ་ནི་ད་བཀོལ་ཆས་དང་རང་དབང་མེད་པ་པད་སེར་སྣ་བཅོས་ཏེ་བོར་པ་འོ་ད་འོ་དེ་ཚང་མ་ཡི་བཞག་སྟེ་ང་ཏང་དེ་ནི་སེར་སྣ་མ་བཏང་པ་དེ་ནི་སོ་སོ་ང་ཏང་དབུལ་པོ་ངལ་བ་ཅན་ལ་སྐྱེས་པ་དེ་དབུལ་པོའི་སྡུག་བསྔལ་ཚང་མ་དེ་ནི་རྗེ་བཙུན་སྒྲོལ་མ་ལ་གསོལ་བ་སྨོན་ལམ་བཏབ་པ་ནང་བཞིན་ཅིག་དེ་ནི་རྗེ་བཙུན་སྒྲོལ་མས་དེ་ཅིག་དེ་སྡུག་བསྔལ་ཚང་མ་ནི་སྐྱོབ་པ་མཛད་དེ་ཀྱག། དེ་ན་ཙོགས་ལ་དེ་ནི་ང་ཏང་དོན་ཉམས་པའི་འཇིགས་པ་ལ་སྐྱོབ་པའི་སྒྲོལ་མ་ཞུས་ཏེ་ད་ཡུལ་ཙོགས་ལ་དེ་ནི་ང་ཏང་བདེན་པའི་དེ་ནི་རྗེ་བཙུན་སྒྲོལ་མ་ང་ཏང་ད་དེ་ནི་གསོལ་བ་སྨོན་ལམ་བཏང་ན་དེ་ནི་འཇིགས་པ་མཐའ་དག་ཧ་ལ་པ་དེ་ཚང་མ་ལ་སྐྱོབ་པ་མཛད་དེ་དེ་ནི་ང་ཏང་དེ་ནི་མཐར་ཐུག་དེ་ནི་ང་ཏང་ཕྱོགས་བཅུའི་དེ་ནི་སངས་རྒྱས་དང་དེ་ནི་རྒྱལ་བ་སྲས་དང་རྒྱལ་བ་སྲས་ཞུ་ན་ད་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་དེ་ནི་ཕྲིན་ལས་པ་དེ་ནི་ང་ཏང་མི་ཟད་ཅེས། དེ་ནི་རྒྱན་གྱི་འཁོར་ལོ་ཞུས་ཏེ་དེ་ནི་ཡེ་ཤེས་སི་དེ་ནི་སྐུ་ཅན་ཆོས་ཉིད་དེ་ནི་བཅོམ་ལྡན་འདས་མ་རྗེ་བཙུན་སྒྲོལ་མའི་དེ་ནི་དགོངས་པ་དང་དེ་ནི་རོ་གཅིག་ཏུ་ཙོགས་གྱུར་རེ་མོལ་ལ་ནོག། འོ་ཡི་ཚང་མ་དེ་ནི་ང་ཏང་ཅི་ཀྱག་ཟེར་ན་ད་སྒྲོལ་མ་དེ་ནི་འཇིགས་པ་16་ལ་སྐྱོབ་པ་མཛད་དེ་དེ་ནི་ཕྱིའི་འཇིགས་པ་བརྒྱད་དང་ནང་གི་དེ་ནི་འཇིགས་པ་16་ཀུན་དེ་ཟུག་ག་དེ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་གཙོ་བཅོས་ཏེ་དེ་ནི་འདོད་ཆགས་དང་ཞེ་སྡང་འདྲེས་མ་ཞེ་སྡང་དང་གཏི་མུག་འདྲེས་མཁན་གཏི་མུག་ད་ཚང་མ་ག་ཡོད་ཀྱག། ད་འདོད་ཆགས་དང་ཞེ་སྡང་འདྲེས་མཁན་ཞེ་སྡང་དང་དེ་ནི་འདོད་ཆགས་འདྲེས་མཁན་དེ་ནི་ང་རྒྱལ་དང་འདོད་ཆགས་འདྲེས་མཁན་ཡ་ད་འདོད་ཆགས་དང་ང་རྒྱལ་འདྲེས་མཁན་དེ་ཙོགས་ལ་དེ་ནི་གཉིས་གཉིས་གསུམ་གསུམ་འདྲེས་ཟིན་འདྲེས་ཟིན་འདྲེས་ཟིན་ཅིག་ན་དེ་ནི་ང་ཏང་ཅི་ཡོད་ཀྱག་ཟེར་ན་བར་བར་ལ་འདོད་ཆགས་ཞེ་སྡང་གཏི་མུག་ཚང་ཀ་མཉམ་དུ་ཁོ་གཏི་མུག་པོ་ཡོད་པ་འདོད་ཆགས་ཞེ་སྡང་ང་རྒྱལ་ཁོང་ཁྲོ་ཚང་ཀ་གསུམ་ཀ་འཛོམས་མཁན་དང་བར་བར་ལ་དེ་ནི་གཉིས་པོ་ཡང་ཡོད་མཁན་གཅིག་གཅིག་ཅི་ཡ་ཡོད་མཁན་འོ་དེ་ཙོགས་ལ་ད་ང་ཏང་འདོད་ཆགས་ཞེ་སྡང་དེ་ནི་ང་རྒྱལ་ཁོང་ཁྲོ་ཚང་ཀའི་ནང་ནས་དེ་ནི་བར་བར་ལ་འདོད་ཆགས་པོ་ཅི་ཡ་ཆ་མཁན་བར་བར་ལ་ཞེ་སྡང་ཅི་ཡ་ཆ་མཁན་བར་བར་ལ་དེ་ནི་ང་རྒྱལ་ཅི་ཡ་ཆ་མཁན་བར་བར་ལ་ཁོང་ཁྲོ་ཅི་ཡ་ཆ་མཁན་འོ་ད་འོ་དེ་ཚང་མའོ་དེ་ནི་གཏི་མུག་གི་བཞག་སྟེ་ཡོངས་པ་སང་འོ་ད་གཏི་མུག་པོ་ཚང་མ་ལ་མཉམ་སྟེ་བར་བར་ལ་གསུམ་དེ་ནི་ཉོན་མོངས་པ་གསུམ་འཛོམས་མཁན་བར་བར་ལ་དེ་ནི་ཉོན་མོངས་པ་གཉིས་འཛོམས་ཡིན་ཅིག་ནང་འོ་ད་འོ་ཡི་རྗེ་བཙུན་སྒྲོལ་མའི་དེ་ནི་ང་ཏང་བསྟོད་པ་ཕྱིའི་དེ་ནི་ང་ཏང་འཇིགས་པ་16་དང་དེ་ནི་ནང་གི་འཇིགས་པ་16་ཚང་མ་འོ་ཟུག་ག་དེ་ནི་ང་ཏང་ཡོང་བ་ཀྱག། སྐྱོད་པ་སང་ཡུ་དེ་ནི་ང་ཏང་རྗེ་བཙུན་སྒྲོལ་མའི་དེ་ནི་འཇིགས་པ་16་གི་དེ་ནི་ལོ་རྒྱུས་མདོར་བསྡུས་ཤིག་ཡིན། ད་ཡི་རྗེ་བཙུན་སྒྲོལ་མའི་དེ་ནི་ང་ཏང་དག་ས་འཇིགས་པ་ཚང་མ་རེ་རེ་ཞུས་འདུག་ཅེ་ན་མ་དེ་ནི་ལོ་རྒྱུས་མ་ནི་རིང་མོ་དང་མ་མང་པོ་ཡོད་དེ་ནོག། ད་དེ་འོན་ང་ཏང་ཡང་དུས་ཚོད་ཐོབ་ན་སྟིང་ནས་ང་ཏང་ཡང་ཞུ་ཅེས་སི་དེ་ནི་བརྩོན་འགྲུས་བྱེད་ན་ལ། ད་དེ་ནི་ཐོ་རེ་ངས་དེ་ནི་ད་དག་ས་ང་ཏང་ས་སྐྱ་བཀའ་བརྒྱུད་དགེ་ལུགས་རྙིང་མ་ཇོ་ནང་དེ་ནི་བླ་མ་རྣམ་པས་དེ་ནི་ཞལ་གཟིགས་ཡོངས་ཏེ་དེ་ནི་རྗེ་བཙུན་སྒྲོལ་མ་དེ་ནི་བསྟོད་པ་རེ་རེ་ཕུལ་ལ་མཛད་ཀྱག་པ་དེ་བསྟོད་པའི་སྐོར་ལ་དེ་ནི་མང་ཉུང་ཞིག་དེ་ནི་ད་མ་ནི་འགྲེལ་བཤད་མ་རྒྱས་པ་མེན་མཁན་ཞིག་དེ་རང་ཤེས་མཁན་ཞིག་ཐུང་ཐུང་ཞིག་དེ་ནི་ཞུ་ཅེས་སི་བརྩོན་འགྲུས་ཅན། ད་དེ་རིང་ཨི་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ།